ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡི་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་འགན་གནང་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དང་ན་ཚོགས་པ་དེ་རིང་ང་དང་ཡང་བསྐྱར་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཐར་རྒྱན་ནི་ནང་ང་མཐུད་དེ་ཞུ་ཅེས་ཨིན། སྐྱོད་པ་སང་དང་སྔོན་ལ་ང་དང་བསྟན་བཅོས་མཚན་དོན་བཤད་པ་དང་། དེ་ནས་མཆོད་པར་བརྗོད་པ་དང་བརྩམ་པར་དམ་བཅའ་བའོ་ཞུས་ཏེ། དེས་དེ་ནི་ང་དང་འཁོར་བ་དང་མྱང་འདས་གཉིས་ཀྱི་རང་བཞིན་གསུང་བ་མཛད་མཁན་ནི་སྐོར་ལ། དེ་ནི་ད་ང་དང་འཁོར་བའི་སྐོར་བོ་བཤད་དེ་ནོག། ད་ང་དང་འཁོར་བ་ཟེར་ན། དེ་ནི་སྤྱིར་བཏང་ནས་དེ་ནི་ག་ཟུག་ང་དང་ཅི་དང་ཅི་ཅིག་ཨིན་ནའང་གཟུགས་ནས་རྣམ་མཁྱེན་བར་གྱི་ཆོས་ཚང་མ་འཁོར་བ་ནང་མྱང་འདས་གཉིས་སི་ནང་གོ་བ་འདུས་ཏེ་ཡོང་ང་ནོག། ད་དེ་ནང་ནས་འཁོར་བ་ཟེར་མཁན་པོ་ཅི་ནོག་ཟེར་ན། འཁོར་བའི་རང་བཞིན་པོ་ཁོ་རང་དེ་ནི་ང་དང་སྟོང་པ་ཉིད་དེ་ནོག། འཁོར་བའི་རྣམ་པ་དེ་ནི་ག་ཟུག་ང་དང་ཨིན་འཁྲུལ་བ་ཨིན་ནོག། དེ་ནི་འཁོར་བའི་མཚན་ཉིད་སྡུག་བསྔལ་དུ་ཤར་བ་ཨིན་ནོག། ཡང་ན་ང་དང་སྡུག་བསྔལ་ཨིན་ན་གོ་བ་ཆོད་མཁན་ཅིག་ཡོང་ང་ནོག། འཁོར་བའི་ནང་སྡུག་བསྔལ་མ་ནེ་མ་ནེ་མེད་དེ་ནོག། ད་མྱང་འདས་ཟེར་མཁན་པོ་ག་ཟུག་ཞིག་ཨིན་མིན་ཟེར་མཁན་ནི་སྐོར་ལ་དེ་རིང་གཙོ་བོ་དེ་བོའི་སྐོར་ལ་ཞུ་ཅེས་ཨིན་ནོག། ད་གསུངས་པ་ས་ནི་ད་དེ་ནང་ནས་དེ་ནི་ད་ང་དང་ཨིན་ད་འཁོར་བའི་ནང་འཁོར་མཁན་པོ་སུ་ནོག་ཟེར་ན་མཉམ་པོ་འཁོར་བའི་ནང་འཁོར་མཁན་པོ་ཁམས་གསུམ་མའི་སེམས་ཅན་ཚང་མ་ཨིན་ནོག་གསུངས་པ་མཛད་དེ་འདུག་པ། ད་དེ་ཀུན་ཅིའི་རྗེས་སུ་འཁོར་ར་ཀྱག་ཞུ་ན། དེ་ནི་ཁོང་ནི་ང་དང་ཨིན་རང་བཞིན་ངོ་མ་ག་ཟུག་ཞིག་ཨིན་མིན་གནས་ལུགས་པོ་ལ་དེ་ནི་ང་དང་ཨིན་ངོ་མ་ཧ་མ་གོ་བ་རྒྱུས་མ་ཆ་འཁྲུལ་ལེ་བྱས་ས་དེ་ནི་འཁོར་ར་ནོག། ད་དེ་འཁྲུལ་མཁན་པོ་ཀ་བོ་དེ་ནི་ང་དང་ཅི་བ་འཁྲུལ་ཏེ་ནོག་ཟེར་ན་གཞི་སྟོང་པ་ཉིད་དེ་རང་བཞིན་ལ་འཁྲུལ་ཏེ་ནོག། དེ་ནི་རྒྱུ་ཅི་ལ་འཁྲུལ་ཏེ་ནོག་ཟེར་ན་མཉམ་པོ། རྒྱུ་དེ་ནི་མ་རིག་པ་ཆེན་པོ་ལ་འཁྲུལ་ཏེ་ཡོངས་ཏེ་ནོག། ད་འཁྲུལ་ཚུལ་ག་ཟུག་ཞིག་ནོག་ཟེར་ན་དེ་ནི་འགྲོ་བ་རིགས་དྲུག་གི་སྤྱོད་ཡུལ་དུ་འཁྲུལ་ལ་ནོག། ད་རིགས་དྲུག་གི་ནང་གོ་ཀ་ནེ་ཀ་རུ་ང་དང་ཟོ་ཆུན་ནི་ཆུ་མོ་འཁོར་བ་ནང་བཞིན་དུ་ཀ་ནེ་ཀ་རུ་པ་རི་ག་ལྷ་རུ་སྐྱེ་པ་རུ་མི་ཡ་སྐྱེ་པ་རུ་དམྱལ་བའི་ནང་ང་སྐྱེ། པ་རི་ག་དེ་ནི་ཡི་དྭགས་དུད་འགྲོ་དེ་ཙོགས་རིགས་དྲུག་གི་དེ་ནི་ང་དང་ཨིན་ན་ཟེར་ནི་གོ་སྐྱེ་འཇིག་ནང་འཁོར་འདུག་ག་ནོག། ད་དཔེར་ན་ག་ཟུག་གི་ནོག་ཟེར་ན་དེ་ནི་ང་དང་གཉིད་དང་རྨི་ལམ་ནང་བཞིན་ནི་འཁྲུལ་ལ་ནོག། ད་དེ་འཁོར་མཁན་པོའང་རང་བཞིན་ནི་ཁོ་རང་མ་ནེ་མེད་དེ་ཨིན་ནོག། ཨིན་ནའང་དེ་ནི་དེ་ད་སྡུག་བསྔལ་མྱོང་དགོས་ཤེས་ཅན་དང་དེ་ཚང་མ་གཙོ་བོ་དེ་ནི་རང་ངི་སེམས་འཁྲུལ་བའི་བྱས་ཏེ། འོ་ད་དེ་ཙོགས་དེ་ནི་ང་དང་རང་ང་སྣང་བ་སྣ་མིན་སྣ་ཚོགས་པ་མང་པོ་ཞིག་ཤར་ཏེ་དེ་བའི་ཁ་ནས་ད་སྡུག་བསྔལ་མང་པོ་ཞིག་མྱོང་དགོས་ཤེས་ཅན་ཅིག་ཡོང་ང་ནོག་ཟེར་ཏེ་གསུངས་པ་མཛད་དེ་འདུག་པ། འོ་དེ་གསུངས་པ་ད་དེ་ཙོགས་སེ་དེ་ནི་ང་དང་ཨིན་དུས་ནམ་ནས་ཕན་ལ་འཁྲུལ་ཏེ་ནོག་ཟེར་ན་འཁོར་བ་ཐོག་མ་མེད་པ་ནས་དེ་ནི་ང་དང་འཁྲུལ་ཏེ་ཨིན་ནོག། ད་འཁྲུལ་ན་དེ་ནི་སྐྱོན་ཅི་ཡོད་ཀྱག་ཟེར་ན་མཉམ་པོ་སྡུག་བསྔལ་འབའ་ཞིག་ལ་སྤྱོད་དོ་ཟེར་ཏེ་གསུངས་པ་མཛད་མཁན་ཚགས་པ་མདང་ཞུས་ཏེ་ནོག། ད་སྡུག་བསྔལ་འབའ་ཞིག་ལ་སྤྱོད་དོ་ཟེར་ན་མཉམ་པོ་སྡུག་བསྔལ་ཁོ་རང་རང་ཞུ་ནོག། ད་ཁོ་རང་རང་མ་ནེ་ཡང་དེ་བར་ནས་ང་དང་བར་རེ་ག་ངལ་གསོས་ཏེ་སྐྱིད་པོ་དང་ཅིག་ལྷོད་ལྷོད་ཅན་ཅིག་ཡོང་ང་ནོག་ཟེར་ན་དེ་ཟུག་ཞིག་མ་ནེ་མེད་ཀྱག། ཀྱང་སྡུག་བསྔལ་ལས་ནང་ད་ང་དང་མི་ཙོགས་ཤིག་ག་བསམ་བློ་བཏང་སེ་ཁྱེར་ན་ཡང་མི་ཡིན་གོ་མ་ད་ང་དང་ཕྲུ་གུ་ཆུང་ཙེ་ཟེར་ན་སེམས་མི་ནང་གོ་དེ་ཙམ་ཞིག་སྡུག་བསྔལ་ཚོར་བ་ཧ་གོ་ཐུབ་བ་མ་རེད་བ། ད་མིའི་བསམ་པ་སྐྱེས་པ་ནས་ཕན་ལ་བཏང་སྟེ་དེ་ནི་ང་དང་མིའི་དབུགས་ཆད་ཆད་ཚགས་པ་སེམས་མི་ནང་གོ་སེམས་འཚེར་ཅིག་ནང་མ་ལྡང་མཁན་ཅིག་ནང་མ་ཐོབ་མཁན་ཅིག་ནང་དེ་ནི་ང་དང་ཅིག་གི་ཆ་ཚང་ཅིག་མ་ཐོབ་མ་ཐོབ་མཁན་ཅིག་ཙོགས་ཤིག་གི་དེ་ཟུག་གི་དཀའ་ངལ་བར་དོ་ཅིག་གི་སྡུག་བསྔལ་ཅིག་གི་ནང་མ་ནས་རྐྱང་ཕུད་ཅེས་མེད་ནི་ད་ང་འགྲིག་ཟེར་ར་ད་ང་ བདེན་པའི་རང་ང་ཅི་ཆོ་ཡིད་ཚིམ་པོ་ཞིག་སོང་སྟེ་རག་བསམ་མཁན་ནི་དེ་ཀ་བོ་ང་དང་ཆོས་དང་འབྲེལ་ཡོད་མཁན་ནི་སྐྱིད་པོ་ཞིག་རང་སེམས་མི་ཐོག་པའི་ཀ་སྦྱར་ཏེ་དེ་ནས་དེ་བོ་ང་དང་སེམས་པ་ལྷོད་ལྷོད་ཤིག་ཤིག་ཆ་ཆ་ཅན་ཅིག་མ་དཀོན་མོ་ཡིན་ནོག་པ། འོ་དེ་སོང་པ་སང་ད་ང་དང་མིའི་ཙོགས་ཤིག་དཔེ་བོ་ནང་དེ་ཟུག་གི་ནོག། དེ་ཡིན་པ་སང་སྡུག་བསྔལ་འབའ་ཞིག་ག་ཡང་ན་སྡུག་བསྔལ་ཁོ་རང་རང་རྐྱང་ང་ན་མི་ཚེ་ཕུད་དགོས་ཤེས་ཅན་ཅིག་གྱུར་ཏེ་ཡིན་ནོག་ཟེར་ཏེ་ད་དེ་བོ་དང་དེ་བོ་དེ་ནི་ང་དང་འཁོར་བའི་དེ་ནི་ང་དང་རང་བཞིན་ནང་འབྲེལ་ཏེ་ད་འཁོར་བའི་གནས་སྟངས་སྐོར་བོ་དེ་ཟུག་ཞིག་གསུང་བ་མཛད་དེ་འདུག་པ། ད་དེ་ནས་སོང་པ་སང་ནི་ད་དེ་སྟེང་ནས་དེ་རིང་ད་ང་དང་ཅི་ནོག་ཟེར་ན་འཁྲུལ་བ་ཡེ་ཤེས་སུ་ནམ་གྱུར་ན་གསུང་བ་མཛད་དེ་འདུག། ད་འོ་བདེན་པའི་རང་ང་དང་འཁྲུལ་ཏེ་ད་དེ་ཙོགས་པའི་རྣམ་རྟོག་གི་བཞག་སྟེ་ད་ང་དང་ལས་རྣམ་སྨིན་སྣ་ཚོགས་བསགས་ཏེ་བའི་བཞག་སྟེ་ད་ང་དང་འཁོར་བའི་ནང་གུ་འཁོར་ཏེ་ད་དེ་ཙོགས་མང་པོ་ཞིག་ཡོངས་ཏེ་ནོག་པ། ད་དེ་ཡང་དེ་ནི་ང་དང་འཁྲུལ་བྱེད་ཅན་ནི་གཞི་དེ་ནི་ང་དང་སྟོང་པ་ཉིད་ལ་དེ་ནི་འཁྲུལ་ཏེ་ནོག་ཟེར་ཏེ་གསུངས་སོང་བ་དང་། གསུངས་པ་ད་དེ་ཙོགས་སེ་དེ་ནི་སྟོང་པ་ཉིད་ཀྱི་གཞི་བོ་ལ་འཁྲུལ་བྱེད་ཅན་ནི་དེ་ནི་འཁྲུལ་བ་བོ་མ་ནི་མེད་མཁན་ནམ་ཆ་ནོག་ཞུ་ནོག། ད་ཡེ་ཤེས་སུ་ནམ་གྱུར་ན་ཞུ་ན་ཡེ་ཤེས་ཞུ་ན་ད་ང་དང་ཡིན་མཁན་བོ་ཀ་བོ་ང་དང་ད་སེམས་མི་རང་བཞིན་རྣམ་པར་དག་པ་ཟེར་མཁན་བོ་ཁོ་རང་ང་དེ་ནི་ང་དང་རྣམ་པར་དག་པ་ནང་བཞིན་དུ་མཐོང་མ་ཐུབ་པ། འོ་དེ་བས་བཞག་སྟེ་འཁྲུལ་ཡིན་ཀྱག་པ་རྣམ་རྟོག་གི་བཞག་སྟེ་ཧ་ལ། ད་དེ་ཙོགས་པའི་རྣམ་རྟོག་པོ་ཁོ་རང་མ་ནི་མེད་མཁན་ཆ་ན་མཉམ་པོ་རང་བཞིན་ནི་རྣམ་པར་དག་པ་བོ་ཁོ་རང་དེ་ནི་རང་བཞིན་ལ་ཡོད་མཁན་ནང་བཞིན་ཅིག་གི་གསལ་པོ་ཞིག་གྱུར་ཐུབ་པ་ཀྱག་པ། ད་དེ་ཙོགས་སེ་གསལ་པོ་བོ་ནམ་ཆ་ཐུབ་པ་ནོག་ཟེར་ཏེ་ད་དེ་བོ་དྲིས་ན་མཉམ་པོ། བླ་མེད་ཀྱི་བྱང་ཆུབ་ཐོབ་ཙ་ན་འགྱུར་རོ་ཟེར་ཏེ་གསུང་བ་མཛད་དེ་འདུག་པ། ད་བླ་མེད་ཞུ་ན་དེ་སང་ལྟག་ག་མེད་མཁན་ཞུ་ནོག། གོང་ན་མེད་མཁན་ཞུ་ནོག། སོང་པ་སང་ནི་ཀ་བོ་ང་དང་དག་ས་དེ་སང་ཁ་ཐོག་ག་དེ་ནི་ང་དང་སྤང་བྱ་ཅན་ནི་སྤང་བྱ་ཞིག་ཅང་གང་མེད་མཁན་ཅི་ཚང་མ་སྤངས་ཚར་མཁན། དེ་སང་ཁ་ཐོག་ག་དེ་ནི་ང་དང་ཐོབ་བྱའི་ཡོན་ཏན་ཅན་ཅིག་ཅང་གང་མེད་མཁན་ཅི་ཚང་མ་ཐོབ་ཚར་མཁན། འོ་དེ་ཙོགས་སེ་དེ་ནི་ང་དང་བླ་ན་མེད་པའི་བྱང་ཆུབ་ཞུ་ས་ད་བྱང་ཆུབ་ཞུ་ན་མཉམ་པོ་ཨི་བྱང་ཆུབ་པོ་དེ་ནི་ཉན་ཐོས་དང་རང་སངས་རྒྱས་སི་བྱང་ཆུབ་ཙམ་ཞིག་མིན་པ། དེ་ནི་ཐེག་པ་ཆེན་པོ་དེ་ནང་ནའང་དེ་ནི་ང་དང་ཐེག་པ་ཆེན་པོའི་བླ་ན་མེད་པའི་བྱང་ཆུབ་པའི་གོ་འཕང་ཞུ་ན་མཉམ་པོ་ད་སྲིད་ཞིའི་མཐའ་ཐམས་ཅད་ལས་སྒྲོལ་ཐུབ་པའི། འོ་དེ་ཙོགས་སེ་དེ་ནི་ང་དང་བྱང་ཆུབ་པོ་ཡིན་ནོག། ད་ཉོན་མོངས་པའི་སྒྲིབ་པ་ནང་ཤེས་བྱའི་སྒྲིབ་པ་ཚང་མ་དེ་ནི་ང་དང་བག་ཆགས་དང་བཅས་པ་སྤངས་ཚར་མཁན། འོ་དེ་ན་ནང་ད་ཉོན་སྒྲིབ་ཞུ་ན་མཉམ་པོ་གཙོ་བོ་དེ་ནི་ང་དང་འཁོར་བ་ལ་འཁོར་བཅུག་ཅེས་བྱས་ནས་ཉོན་མོངས་པ། དེ་བའི་སྒྲིབ་པ་བོ་ལ་ཉོན་སྒྲིབ་ཟེར་ཏེ་གསུངས་ཡིན་ཀྱག། ད་ཤེས་བྱའི་སྒྲིབ་པ་ཞུ་ན་གཙོ་བོ་དེ་ནི་སངས་རྒྱས་སི་གོ་འཕང་ཐོབ་མི་བཅུག་ཅེས་ལ་གེགས་བཅོས་སེ་བོར་མཁན་བོ་ལ་ཤེས་བྱའི་སྒྲིབ་པ། འོ་དེ་ཙོགས་པ་དེ་ནི་ང་དང་ཉོན་སྒྲིབ་ནང་ཤེས་སྒྲིབ་གཉིས་ཀ་དེ་ནི་མ་ནི་ཅང་གང་མ་ནི་མེད་མཁན་རྩ་བ་བ་དག་ནི་ཕན་ལ་སྤངས་ཚར་ཏེ་ཡང་བསྐྱར་སྐྱེ་ཅེས་མེད་མཁན་ནི་ཚུལ་ལ་དེ་ནི་ང་དང་སྤངས་ཚར་མཁན་ནི་ད་བྱང་ཆུབ་པའི་གོ་འཕང་རིན་པོ་ཆེ་ཟེར་མཁན་བོ་ཐོབ་ཙ་ན་དེ་ནི་ད་འཁྲུལ་བ་ཡེ་ཤེས་སུ་འགྱུར་ཐུབ་སྟེ་ཡིན་ནོག་ཟེར་ཏེ་ད་དེ་བོ་ལན་བོ་སལ་ལ་མཛད་དུག་པ། འོ་ད་གལ་ཏེ་དེ་ཟུག་ཞིག་ཡིན་ན་ནི་འཁྲུལ་བ་ལ་རང་སངས་ཡོད་དམ་སྙམ་ན། ད་དེ་ནི་འོ་དེ་ཙོགས་དེ་ནི་ང་དང་འཁྲུལ་བ་བོ་ལ་དེ་ནི་ཁོ་རང་རང་བཞིན་ནི་དེ་འཁྲུལ་ཅེས་བྱས་ནས་དོན་དག་པོ་ལ་མ་ནི་མ་འཁྲུལ་མཁན་ནི་ཀ་བོ་དེ་ནི་ང་དང་རང་བཞིན་ནི་ཁོ་རང་དེ་ནི་གསལ་པོ་ཆ་ཐུབ་ཅེས་ཅན་ཅིག་ཁོ་རང་རང་བཞིན་ནི་གསལ་པོ་ཆ་ཐུབ་ཅེས་ཅན་ཅིག་ཡོད་ཀྱག་ཟེར་ན། རང་བཞིན་ནི་གསལ་ཐུབ་ཅེས་ཅན་མ་ནི་མེད་ཀྱག། ད་དེ་བོ་ལ་དེ་ནི་འཁོར་བ་མཐའ་མེད་པ་ན་གྲགས་པ་དེ་ཡིན་ནོག་ཟེར་གསུང་བ་མཛད་དེ་འདུག། ད་རང་བཞིན་ནི་གསལ་ཐུབ་ཅེས་ཅན་ཅིག་ཐག་བཅད་དེ་མ་ནི་མེད་དེ་ཡིན་ནོག་ཟེར་ཏེ་གསུང་བ་མཛད་ཀྱག། ཅི་ཡ་ཞུ་ན། རང་བཞིན་ནི་གལ་ཏེ་གསལ་ཐུབ་ཅེས་ཅན་ཅིག་ཡོད་པས་ན། དེ་ནི་ང་དང་དག་ས་ཚགས་པ་འཁོར་བ་ལ་མཐའ་མེད་མཁན་ནི་ཨི་ཙོགས་སེ་འགྲོ་བ་སེམས་ཅན་ཚང་མ་དེ་ནི་དག་ས་ཚགས་པ་འཁོར་ཏེ་ཅི་ཕི་ཡ་ཡོང་སེ་ནོག། ཡོང་དགོས་ཤེས་ཁོ་རང་རྒྱུ་མཚན་མེད་དེ་ནོག། དེ་སོང་པ་སང་རང་བཞིན་ནི་ཁོ་རང་གསལ་ཐུབ་ཅེས་ཤིག་ཅང་གང་གསལ་ཆ་མཁན་ཅིག་ནང་རང་བཞིན་ནི་ཁོ་རང་མ་ནི་ཅང་འབད་བརྩོན་མ་ནི་བཅོ་མ་དགོས་པ་ཀུ་ལེ་ཀུ་ལེ་ཡ་དེ་ནི་ང་དང་དེ་འཁྲུལ་བ་བོ་ཚང་མ་མེད་མཁན་ཆ་ཅེས་ཅན་ཅིག་ཡོད་ཀྱག་ཟེར་ན། འབད་བརྩོན་མ་ནི་མ་བཅོ་འཁྲུལ་བ་མེད་མཁན་སོང་ཏན་ཅེས་ཅན་ཅིག་དེ་ཟུག་ཅིག་ཅང་གང་མེད་དེ་ཡིན་ནོག། དེ་མེད་མཁན་བེ་ཟེར་ས་ད་དག་ས་ཚགས་པ་རིགས་དྲུག་གི་ནང་སེམས་ཅན་ཚང་མ་འཁྱམས་ཏེ་ནོག་གསུང་བ་མཛད་དེ་ནོག། སོང་པ་སང་འཁོར་བ་མཐའ་མེད་པ་ན་གྲགས་པ་དེ་ཡིན་ནོག། དེ་ལྟར་ན། ད་དེ་ལྟར་ན་སོང་ན་མཉམ་པོ་འོ་དེ་ཟུག་ཡིན་མཁན་བེ་ཅས་ཏེ་ཞུ་ནོག། ད་ཁ་ཐོག་ནས་ང་དང་ཚིག་རིམ་པ་བཅོས་ཏེ་གསུངས་ཏེ་ཡོང་ས་གའོ། འཁོར་བ་འདི་འཁྲུལ་བ་ཡིན་ལུགས་སམ། ད་བདེན་པའི་རང་ང་དང་འཁོར་བ་ཟེར་མཁན་པོ་འཁྲུལ་ཏེ་ཡིན་ནོག་པ། གཞི་སྟོང་པ་ཉིད་ལ་འཁྲུལ་ཏེ་ཡིན་མཁན། གཞི་སྟོང་པ་ཉིད་ཁོ་རང་རང་ང་དེ་ནི་ང་དང་མ་འཁྲུལ་མཁན་ན་ཧ་གོ་ན་མཉམ་པོ་དེ་ན་འོ་ར་ཁོ་རང་མྱ་ངན་ལས་འདས་པའི་རང་བཞིན་ཅན་འགྱུར་ཐུབ་པ་ཀྱག། སོང་པ་སང་ནི་དེ་ཙོགས་སེ་གཞི་སྟོང་པ་ཉིད་ལ་དེ་ནི་ང་དང་རྣམ་རྟོག་གི་བཞག་སེ་འཁྲུལ་པ་སང་ན་དེ་ནི་དེ་ཙོགས་སེ་དེ་ནི་ང་དང་འཁོར་བ་ལ་ འཁྲུལ་ཏེ་ཡིན་མཁན་དང་། སྡུག་བསྔལ་ཆེ་ཚོད་དམ་ཟེར་ད་འཁྲུལ་ཏེ་དེ་ནས་དེ་བས་བྱས་ཏེ་མ་རིག་པ་ལ་འཁྲུལ་ཏེ་ལས་བསགས་ལས་བསགས་བྱས་ཏེ་འཁོར་བ་ལ་འཁོར་དགོས་པ་སང་འཁོར་བའི་ནང་ང་དེ་ནས་ང་དང་སྡུག་བསྔལ་སྣ་མིན་སྣ་ཚོགས་མ་མང་པོ་ཞིག་འབྱུང་བ། འོ་དེའང་དེ་ནི་ཉོན་མོངས་པ་འདོད་ཆགས་ཅི་ཆོག་ག་རེ་ཉོན་མོངས་པ་འདོད་ཆགས་ཤུགས་ཆེ་བའི་དེ་ནི་མིའི་ལུས་རྟེན་ནས་སྐྱེ་བ། ཞེ་སྡང་ཤས་ཆེ་བའི་དམྱལ་བའི་ལུས་རྟེན་ལ་གཏི་མུག་ཤས་ཆེ་བའི་དུད་འགྲོའི་ལུས་རྟེན་ལ་སྐྱེ་བ་ལེན་པ། དེ་ནི་ང་དང་དེ་ན་གཙོ་བོ་ད། ཉོན་མོངས་པ་དེ་ན་གཙོ་བོ་དེ་ནི་ང་དང་ད་ང་རྒྱལ་ཤས་ཆེ་བའི་དབང་གིས་འོ་དེ་ནི་ལྷ་ཡི་ལུས་རྟེན་དུ་སྐྱེ་བ་བླངས་པ། ཉོན་མོངས་པ་དེ་ནི་ང་དང་ད་ཅི་ཞུ་ཆོག་ག་རེ་དག་ས། ད་འགྲན་སེམས་ཟེར་ར་ཙོགས་དེ་ཙོགས་ཀྱི་ཤས་ཆེ་བའི་དབང་གིས་དེ་ནི་ང་དང་ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ་མྱོང་དགོས་ཤེས་ཡིན་པ། ད་དེ་ན་ན་འདོད་ཆགས་ཤས་ཆེ་བའི་དབང་གིས་མིའི་ལུས་རྟེན་དུ་སྐྱེ་བ་བླང་དགོས་ཟེར་ཏེ་ད་སྲེད་ལེན་གཉིས་ཀྱིས་གསོས་བཏབ་སྟེ་དེ་ནི་དེ་བའི་ཁ་ནས་ང་དང་རིགས་དྲུག་གི་ནང་གཙོ་བོ་ད་སྐྱེ་དགོས་ཟེར་ནོ། འོ་དེ་སོང་པ་སང་ད། དེ་ཟུག་གི་དེ་ནི་ང་དང་སྐྱེས་ན་ཅི་ཆ་ཀྱག་ཞུ་ན་རིགས་དྲུག་གི་ནང་སྡུག་བསྔལ་ཅིག་མ་ནི་མེད་དེ་ནོ། དམྱལ་བ་ལ་ཚ་གྲང་གི་སྡུག་བསྔལ། ཡི་དྭགས་ལ་བཀྲེས་སྐོམ་གྱི་སྡུག་བསྔལ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ། ལྷ་ལ་སྐྱེས་ན་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། མི་ལ་ཡིན་ན་སྐྱེ་རྒ་ན་འཆི་ཡི་སྡུག་བསྔལ། ད་རུང་དེ་ཐོབ་པའི་སྐབས་མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ། ད་དེ་ཐམས་ཅད་འདུས་ཏེ་ཁྱོང་ན་མཉམ་པོ་སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་གསུངས་སོ། སྡུག་བསྔལ་གསུམ་མི་ནང་འདུས་པ་སང་ད་སྡུག་བསྔལ་ཆེ་ཚོད་དམ་ད་སྡུག་བསྔལ་བ་མ་ན་ཙམ་ཞིག་ཆེན་མོ་ཡོད་མཁན། ད་དེ་ནི་ང་དང་སྡུག་བསྔལ་ད་མ་ནས་དམྱལ་བའི་ནང་ཁོ་སྡུག་བསྔལ་ཧ་ལས་ཤེས་སི་ཚད་མེད་མཁན་ཡོད་མཁན། འོ་དེ་ཟུག་གི་དེ་ནི་ཙམ་ཞིག་ཡོད་ཟེར་མཁན་ཚང་མ་མ་ནས་ང་དང་མང་པོ་ཞིག་ཡོད་དེ་ནོ། ད་དེ་ཚང་མ་སྡུག་བསྔལ་ཆེ་ཚོད་དམ་ཡུན་གྱི་རིང་ལུགས་སམ་ཟེར་ཏེ་ད་ཡུན་རིང་མོ་ཙམ་ཞིག་དམྱལ་བའི་ནང་འགོར་ར་མེད་ཟེར་མཁན་ཚང་མ་ནང་རང་གྲོལ་མེད་ལུགས་ཟེར་ད་རང་གྲོལ་མེད་ལུགས་དེ་ལྟར་ལགས་པས། ད་ཁོ་རང་ཁོ་རང་དེ་ཚོ་གི་སྡུག་བསྔལ་ལས་ནང་མྱངས་ཏེ་ཡོད་མཁན་པོ་དེ་ནི་ང་དང་འཁྲུལ་ཏེ་ཡིན་ནོ། འཁྲུལ་མཁན་པོ་ཁོ་རང་ཀུ་ལེ་ཀུ་ལེ་ཞིག་ག་དེ་ནི་ང་དང་འབད་བརྩོན་བཅོ་མ་དགོས་པ། འཁྲུལ་པ་ཁོ་རང་མེད་མཁན་ཆ་ཐུབ་ཅིག་ཡོད་ཀྱག་ཟེར་ན་དེ་ཟུག་ཅིག་མ་ནི་མེད་མཁན་པས་དེ་ཟུག་ཡིན་མཁན་པས་བཞག་སྟེ་དེ་ལྟར་ལགས་པས་ཞུ་ན་ད་སྔོན་ལ་དེ་ནི་ང་དང་གསུངས་ཏེ་ཡོང་མཁན་ནང་བཞིན་དེ་ཟུག་ཡིན་མཁན་པས་བཞག་སྟེ། དུས་དེ་རིང་ནས་བཟུང་སྟེ་བླ་མེད་ཀྱི་བྱང་ཆུབ་ཅི་ཐོབ་པ་ལ་འབད་འཚལ་ལོ། འོ་དེ་སོང་པ་སང་ད་ཅི་ནོག་ཟེར་ན་བདེན་པས་ང་དང་བསམ་བློ་བཏང་སེ་ཁྱོང་ན་དུས་སང་ཡུན་རིང་མོ་ཞིག་ནས་ཕན་ལ་དེ་ནི་ང་དང་དེ་ཚོ་བའི་སྡུག་བསྔལ་མ་མང་པོ་ཞིག་མ་མགོ་མ་ནས་ཕན་ལ་མྱོང་ཡིན་ཅི་ན་ཡོང་སེ་ཅི་འདུག། ཁ་མ་གོ་མཁན་པའི་རྗེས་སུ་ལས་སང་ལས་དེ་ལ་དེ་ནི་འཁོར་བ་ལ་འཁོར་ཡིན་ཅི་ན་ཡོང་སེ་ཅི་འདུག། དེ་སོང་པ་སང་ད་དུས་དེ་རིང་ནས་ཕན་ལ་ཞུ་ནོག་ད། དེ་རིང་ནས་ཕན་ལ་དུས་དེ་རིང་ནས་བཟུང་སྟེ་བླ་མེད་ཀྱི་བྱང་ཆུབ་ཅི་ཐོབ་པ་ལ་འབད་པར་འཚལ་ལོ། ད་སོང་པ་སང་བླ་ན་མེད་པའི་བྱང་ཆུབ་ཞུ་ན་མཉམ་པོ་དེ་སང་ལྟ་ག་མེད་མཁན་ནི་དེ་ནི་སྒྲིབ་པ་ཚང་མ་ངས་སྤངས་ཏེ་འོ་དེ་ནི་ངས་དེ་བདེ་བའི་ནང་ནའང་ད་མཐར་ཐུག་གི་བདེ་བ་བོ་ཟེར་མཁན་པོ་ངས་ཐོབ་ཅེས་སི་ཕི་ཡ་འབད་པར་འཚལ་ལོ། ཅི་པ་སང་ཅི་བཅོས་ཏེ་ཞུ་ནོག། ད་ཅི་བཅོས་ཏེ་དེ་ནི་དེ་ཐོབ་ཅེས་སི་ཕི་ཡ་འབད་བརྩོན་ཅིག་བཅོ་དགོས་ཤེས་འདུག། ཅི་ཡ་ཟེར་ན་འབད་བརྩོན་མ་ནས་མ་བཅོ་ཁོ་འཁོར་ཡིན་ཅི་ན་ཡོང་མཁན་འཁྲུལ་ཡོད་མཁན་པོ་ཁོ་རང་ཀུ་ལེ་ཀུ་ལེ་སེལ་ཐུབ་ཅེས་ཅན་ཅིག་མ་ནས་མ་ནོག་གསུང་བ་མཛད་དོ་ནོག། སོང་པ་སང་ད་དེ་ལྟར་འབད་པ་ལ་ཅི་དགོས་ཤེ་ན། ད་འབད་དགོས་ཤེས་ཅན་ཏན་ཏན་ན་ཡིན་ཅི་འདུག། ད་སོང་པ་འབད་ན་ག་ཟུག་ག་འབད་ཡིན། འབད་ཅེས་སི་ཕི་ཡ་དེ་ནི་ཅི་དགོས་ས་ནོག་ཟེར་ན་མཉམ་པོ་དེ་དྲི་བ་བཏང་ན་མཉམ་པོ་ད་དེ་བོ་ལ་དེ་ནི་ང་དང་ཡིན་ནའང་ད་བསྟན་བཅོས་སྤྱིའི་དོན་མདོར་བསྟན་པ་ཟེར་ད་ཡི་སྤྱི་སྡོམ་ཟེར་མཁན་པོ་ཡིན་ནོག། ཡི་སྡོམ་པོ་ག་ནས་མེད་པ་ཉེ་ཞ་ཚང་མས་བློ་ཨ་བཟོ་མ་མཛད། མ་ཁག་ཅན་མ་ནོག། དེ་ནས་སོང་པ་སང་ཨི་བོ་དེ་ནི་ང་དང་ཡང་ད་ཡོད་ནང་མེད་ནང་བསྟན་བཅོས་ཟེར་དེ་ནི་ཨི་ནང་ནས་བསྟན་བཅོས་ཆེན་པོ་ངོ་མ་བོ་ཨི་བོའི་ནང་ཡོད་དེ་ནོག། ད་དེ་བོ་སྡོམ་ནི་རྒྱུ་དང་རྟེན་དང་རྐྱེན་དང་ནི། ཐབས་དང་འབྲས་བུ་ཕྲིན་ལས་ཏེ། བླ་མེད་བྱང་ཆུབ་སྤྱི་སྡོམ་དྲུག། བློ་ལྡན་རྣམས་ཀྱིས་ཤེས་པར་བྱ། ཞེས་པ་སྟེ། ད་དེ་ནི་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་རྒྱུ། དེ་ཐོབ་ཅེས་སི་རྟེན། དེ་ནི་རྐྱེན། དེ་ན་གཙོ་བོ་དེ་ནི་ཐབས། འབྲས་བུ་ཕྲིན་ལས། ད་དེ་ལ་བརྟེན་ཏེ་དེ་ནི་བླ་མེད་ཀྱི་གོ་འཕང་རིན་པོ་ཆེ་ཐོབ་བ་ནོག། དེ་སོང་པ་སང་རྒྱུ་ནང་གཅིག་རྟེན་དང་གཉིས། རྐྱེན་དང་གསུམ། ཐབས་དང་བཞི། འབྲས་བུ་དང་ལྔ། ཕྲིན་ལས་ནང་དྲུག། འོ་ད་དེ་ལ་དེ་ནི་སྤྱི་སྡོམ་དྲུག་ཞུ་མཁན་པོ་དེ་ནི་དེ་བོ་ད་ང་དང་བློ་དང་ལྡན་པ་ཡང་ན་ཤེས་རབ་དང་ལྡན་ཏེ་ཡོད་མཁན། ཉེ་ཞ་ནང་ཆོས་ལ་དོན་གཉེར་ཡོད་མཁན། ཐུགས་སྣང་མཛད་མཁན། ནང་ཆོས་ལ་སྦྱངས་པ་དེ་ནི་ཅོ་ཅེས་ལ་མ་ཐད་པོ་ཡོད་མཁན། འོ་དེ་ཙོགས་སུ་དེ་ནི་ང་དང་ཀ་བོ་ཤེས་རབ་ཅན་ཀུན་ནི་ཐུགས་ཡིད་ལ་བོར་ར་མཛད། དེ་ནི་མཁྱེན་དགོས་ས་ནོག་ཟེར་ཏེ་གསུང་བ་མཛད་ནོག། ཤེས་པར་བྱ་ཞེས་པ་སྟེ། ད་དེ་བའི་ནང་ནས་དེ་ནི་ང་དང་གོ་མ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་སི་ཕིའ་རྒྱུ་དགོས་སོ། ད་དེ་བོ་ཅི་ནོག་ཞུ་ན་བླ་མེད་ཀྱི་བྱང་ཆུབ་ཀྱི་བྱང་ཆུབ་དེ་ཡི་རྒྱུ་དང་། དེ་སྒྲུབ་པའི་རྐྱེན་གྱི་གང་ཟག་དང་། དེ་སྒྲུབ་པ་ལ་བསྐུལ་བའི་རྐྱེན་དང་། དེ་སྒྲུབ་པའི་ཐབས་དང་། དེ་སྒྲུབ་པའི་འབྲས་བུ་དང་། དེ་སྒྲུབ་ནུས་ཀྱི་ཕྲིན་ལས་རྣམས་ཤེས་དགོས་པའོ། ད་སོང་པ་སང་འོ་དེ་ཚོགས་པ་དེ་ནི་ང་དང་སྔན་ལ་བསྟན་མཁན་ནང་བཞིན་ནི་རྒྱུ་ནང་དེ་ནི་རྟེན་དེ་ན་ཚོགས་པ་ཁྱེར་ཏེ་ན་ད་རྟེན་ནི་གང་ཟག་དེ་སྒྲུབ་ཅེས་སི་བསྐུལ་བའི་རྐྱེན་དགེ་བའི་བཤེས་གཉེན་རྟེན་གང་ཟག་ཅིག་ཡོད་པ་ཙམ་ཞིག་གིས་རྟེན་མི་ལུས་རིན་པོ་ཆེ་ཐོབ་པ་ཙམ་ཞིག་འགྲིག་ཡ་མ་ནོག། དེ་བོ་ལ་དགེ་བའི་བཤེས་གཉེན་མེད་ཀ་མེད་ཀོ་ལ་དགོས་སོ་ནོག། དེ་སྒྲུབ་ཅེས་སི་དེ་ནི་ཐབས་གདམས་ངག་བསྟན་དགོས་སོ་ནོག། དེ་ལ་བརྟེན་ནས་འབྲས་བུ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་པ་ནོག། དེ་ཐོབ་པའི་སྟེང་ནས་དེ་ནི་ཕྲིན་ལས་ག་བོ་ང་དང་རྟོག་མེད་དེ་འགྲོ་དོན་པོ་མཛད་དགོས་སོ་ནོག་ཟེར་ཏེ་འོ་ད་དེ་བོ་བསྟན་ན་མཛད་དེ་ནོག་ལེ། ད་ཡིན་ནའང་མཉམ་པོ་དེ་ནི་ང་དང་ཨི་ག་བོ་ང་དང་ལུས་མདོར་བསྟན་པོ་མ་བཤད་ད་སང་སྔན་ལ། དེ་ནི་མདང་སྔན་ལ་ང་དང་འཁོར་འདས་གཉིས་ཀྱི་སྐོར་ལ་ཙ་པིག་ཞིག་ཞུ་དགོས་ཤེས་ཁག་ཆེན་མོ་ཙོགས་ཤིག་ཚོར་ཅི་ཡ་ཞུ་ན། ད་འཁོར་བ་ནང་མྱང་འདས་ཟེར་མཁན་པོ་ང་དང་བསམ་བློ་བཏང་སེ་ཁྱོང་ན། དེ་ནི་ད་དེ་གཉིས་ཀ་སོ་སོ་ཞིག་ག་ང་དང་ནམ་རྒྱུན་ནས་མང་ཆེ་ཞིག་གི་ཐུགས་བསམ་འཁོར་ར་ནོག། ད་ང་ཞ་འཁོར་བའི་ནང་ང་རག་དག་ས་སྡུག་བསྔལ་ཐོབ་མཁན་ཅིག་ཡིན། ང་ཞ་སྡུག་བསྔལ་མྱོང་མཁན་ཅིག་ཡིན། ད་ཀུ་ལེ་ཀུ་ལེ་དེ་ནི་ང་ཞ་ཆོས་ཅོས་ཏེ་ཅོས་ཏེ་དེ་ནི་སྒྲིབ་པ་དག་ན་མཉམ་པོ་དེ་ནི་ང་དང་སངས་རྒྱས་སི་གོ་འཕང་རིན་པོ་ཆེ་ཟེར་མཁན་ཅིག་ཐོབ་ཅེས་ཡོད་ཀྱག་ལོ། ད་དེ་སངས་རྒྱས་སི་གོ་འཕང་རིན་པོ་ཆེ་ཟེར་མཁན་པོ་ནི་དེ་ནི་མ་ནི་ཨི་ཙོགས་སེ་མ་ནི་འདྲ་ཅེས་མེད་མཁན་ནི་ཡང་ཁོ་རང་ང་དང་སོ་སོ་ཞིག་ཡིན། འཇིག་རྟེན་སོ་སོ་ཞིག་ག་སོང་དང་ཅེས་ཅན་གྱི་ད་དེ་ཟུག་ཞིག་ཡིན་ཀ་བསམ་མཁན་ནི་ང་དང་མི་མང་པོ་ཞིག་གི་སྣང་བ་དེ་ཙོགས་འཁོར་ར་ནོག་པ། འོ་ད་ངོ་མ་བཅོས་ན་དེ་ནི་དེ་ཙོགས་ཤིག་ཡིན་ཀ་ཞུ་ན། དེ་ཙོགས་སེ་དེ་ནི་ང་དང་སོ་སོ་ནས་ད་ཕེ་དགོས་ཤེས་ཅན་ཅིག་ཅང་གང་མེད་མཁན་ཡིན་ཀྱག། ཅི་ཡ་ཞུ་ན་དེ་ནི་མ་དག་འཁོར་བ་ནང་དག་པ་མྱང་འདས་ཟེར་ཏེ་གསུང་བ་མཛད་མཁན་ཡིན་ཀྱག། ད་དག་ས་ལས་མ་དག་པའི་བཞག་ས་འཁོར་བ། འོ་དེ་ནི་ད་ལས་པོ་ཁོ་རང་ཚང་མ་དེ་ནི་ཨི་སྒྲིབ་པ་བོ་དག་ས་ན་མཉམ་པོ་དེ་ན་འོ་ཁོ་རང་མྱང་འདས་འགྱུར་ཆ་ཅེས་ནོག་མ་ནི། ད་དག་སའི་འཁོར་བ་ཟེར་མཁན་ནོ་ནི་མྱང་འདས་ཟེར་མཁན་ནོ་སོ་སོ་ནི་མ་ནི་ཕལ་ཆེར་མེད་དེ་ནོག་པ། དེ་སོང་པ་སང་ན་དེ་ནི་ང་དང་གཞི་ཁོ་རང་གོ་མ་ནི་མདང་གསུངས་ཟེར་ན། དེ་ནི་ཁོ་རང་གཉིས་ཀྱི་ཆོས་ཉིད་ཡང་ན་ཁོ་རང་གཉིས་ཀྱི་རང་བཞིན་བཅོས་མ་མ་ཡིན་མཁན་པོ་ཀ་བོ་ཡིན་ནོག་ཟེར་ར་ན་མཉམ་པོ་གཉིས་ཀ་སྟོང་པ་ཉིད་ཡིན་ནོག་ཟེར་ཏེ་གསུངས་སོང་། གཞི་ཅི་ནོག་ཟེར་ན་གཞི་སྟོང་པ་ཉིད་ཡིན་ནོག། ད་སྤྱིར་བཏང་དེ་ན་ནི་འཁོར་བའི་རང་བཞིན་པོའང་སྟོང་པ་ཉིད་ཡིན་ནོག་ལ། མྱང་འདས་སི་རང་བཞིན་ན་སྟོང་པ་ཉིད་ཡིན་ནོག་ཟེར་ཏེ་གསུངས་སོང་ང། འོ་དེ་གསུངས་པ་སང་སྟོང་པ་ཉིད་ཡིན་མཁན་ལ་ཡིན་མཁན་ཤེས་སོང་ན་དེ་ནི་འཁོར་བའི་རང་བཞིན་སྟོང་པ་ཉིད་ཤེས་པ་དེ་ན་རང་ཁོ་རང་དེ་ནི་མྱང་འདས་སི་རང་བཞིན་ཅན་འགྱུར་སོང་སྟེ་ཀྱག། ད་དེ་གསུངས་པ་དེ་བོ་ང་དང་མ་ཤེས་མཁན་པའི་བཞག་སྟེ་ད་ང་དང་ད་སེམས་མེད་ན་ཁོ་སྣང་བ་ནི་མེད་ན་ཚོ་འཁོར་བ་ཟེར་མཁན་ན་སྣང་བ་ཞིག་ཡོང་སྟེ་ནོག་པ། འོ་དེ་གསུངས་པ་སང་ནི་དེ་ནི་ང་དང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དག་ས་དགོངས་གཅིག་གི་ནི་གཞུང་ངོ་ན་ན། འཁོར་འདས་ཆོས་ཀུན་རང་གི་སེམས་སྣང་ཙམ། རྒྱུ་འབྲས་སྐད་ཅིག་བསམ་པའི་རང་གཟུགས་ཡིན། གསུང་བ་མཛད་དེ་དེ་ནི་བདེན་པའི་འཁོར་བ་དང་མྱང་འདས་ཟེར་མཁན་པོ་རང་གི་བསམ་བློ་བཏང་སྟངས་ཅིག་ནང་དེ་ནི་རང་གི་རྣམ་རྟོག་དེ་ནི་ང་དང་ད་ཀ་བོ་ཁྱེད་དང་དག་མ་དག་དེ་ཟུག་ཞིག་གི་བྱས་ཏེ་ད་ཡོངས་ཏེ་ནོག། ད་འོ་དེ་གསུངས་པ་སང་ནི་དག་ས་ང་དང་འཕགས་པ་དངུལ་ཆུ་ཐོགས་མེད་བཟང་པོ་ཇི་ལྟར་སྣང་བ་འདི་དག་རང་གི་སེམས། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། དེ་ཉིད་ཤེས་ན་གཟུང་འཛིན་མཚན་མ་རྣམས། ཡིད་ལ་མི་བྱེད་རྒྱལ་སྲས་ལག་ལེན་ཡིན། ཟེར་ཏེ་ད་ཀ་བོ་ང་དང་སྣང་བ་ཙམ་ཞིག་གི་ནང་དེ་ཚང་མ་རང་གི་སེམས་མི་ཐོབ་པའི་ཁ་ནས་ཡོང་ང་ནོག། དེ་ནས་སེམས་ཁོ་རང་རང་བཞིན་པོ་དེ་ནི་ཀ་བོ་ཡིན་ནོག་ཞུ་ན་སེམས་མི་སྣང་བ་སྣ་མིན་སྣ་ཚོགས། སྣང་བ་དེ་ནི་ག་ཟུག་ང་དང་སེམས་མི་ནང་ནས་རྣམ་རྟོག་སྣ་མིན་སྣ་ཚོགས་འཁོར་མཁན་པོ་འཁོར་བ། དེ་ནས་སེམས་ཉིད་རང་བཞིན་ཁོ་རང་གདོད་ནས་དག་པ་སྤྲོས་པའི་མཐའ་ཐམས་ཅད་དང་བྲལ་བ་དེ་བོ་ཁོ་རང་དེ་ནི་མྱང་འདས་ཟེར་མཁན་པོ་ཡིན་ནོག། ད་འོ་དེ་བོ་མྱང་འདས་ཁོ་རང་ཡིན་མཁན་ལ་ཡིན་མཁན་ངོ་འཕྲོད་དེ་ཧ་གོ་རྒྱུས་ཆ། དེ་ནས་དེ་བོའི་རྒྱུས་ཆ་ན་མཉམ་པོ་ད་གཟུང་བ་དང་འཛིན་པ་ཟེར་མཁན་ན་མཚན་མ་ཚང་མ་རང་བཞིན་ནི་ཁོ་རང་མེད་མཁན་ཆ་ཀྱག། དེ་ཚོ་བ་མེད་མཁན་ཆ་ན་མཉམ་པོ་དེ་ནི་ཅི་འགྱུར་ཏེ་སོང་ན་ད་མྱང་འདས་སི་རང་བཞིན་ཅན་པོ་ཁོ་རང་འགྱུར་སོང་སྟེ་ཡིན་ནོག། འོ་དེ་གསུངས་པ་དང་འཁོར་བ་དང་མྱང་འདས་ཟེར་མཁན་གཉིས་ཀ་སོ་སོ་ནི་མ་ནི་ཅང་གང་མེད་དེ་ནོག། དེ་གསུངས་པ་སང་དེ་ནི་མགོན་པོ་ཀླུ་སྒྲུབ་པའི་དག་ས་ང་དང་སྨོན་ལམ་འཁོར་ཚེ་མའི་ནང་ང་དེ་གསུངས་པ་མཛད་དེ་འདུག་པ། སྐྱེས་མ་ཐག་ཏུ་ཆོས་དང་འཕྲད་པར་ཤོག། སྐྱེས་མ་ཐག་ཏུ་ཆོས་དང་འཕྲད་ནས་ཀྱང་། ཐོས་བསམ་སྒོམ་གསུམ་རིག་པའི་རྒྱུན་བཅད་ནས། རྣམ་ཤེས་དྲུག་པོ་ཡུལ་ལ་མ་གཡེལ་བར། ཏིང་འཛིན་རྩེ་གཅིག་སེམས་ལ་དབང་ཐོབ་ཤོག། ཟེར་ཏེ་གསུངས་པ་མཛད་དེ་ད་བདེན་པའི་ང་དང་ད་མིའི་ལུས་རྟེན་ཅིག་ཐོབ་པའི་ནང་དེ་ན་མ་ལ་དེ་ནི་ཆོས་ཤིག་དང་འཕྲད་པར་ཤོག་ཅིག་ཧེ། ཆོས་ཤིག་ལ་འཕྲད་ལ་ནང་དེ་ནི་ང་དང་ཆོས་འཕྲད་པ་ཙམ་མིན་པ་དེ་ནི་ཆོས་ལ་ཐོས་པ་ཅོ་མཁན་ཡོང་ཞིག། ཆོས་ལ་བསམ་པ་ཅོ་མཁན་ཡོང་ཞིག། ཆོས་ལ་སྒོམ་པ་ཅོ་མཁན་ཡོང་ཞིག། ད་དེ་ཚོ་གི་ཐོས་བསམ་སྒོམ་གསུམ་རིམ་པ་ཅོས་ཏེ་དེ་ནི་ང་དང་སྒོམ་ཉམས་ལེན་ཅོ་མཁན་ཅིག་ཡིན་ན་སྒོམ་མ་ཐོས་པ་ཅོས། དེ་ནི་ང་དང་ཆོས་སི་ང་དང་ཅི་ཅོ་ཁ་འདོན་དགེ་སྦྱོར་འགོ་འཛུགས་ཅོ་མཁན་ཅིག་ཡིན་ན་སྒོམ་མ་ཆོས་ལ་ཐོས་པ་ཅོས། དེ་ཁ་ནས་དེ་ནི་ང་དང་ཐོས་བསམ་སྒོམ་གསུམ་རིམ་པ་ཅོས་ཏེ་ཅོས་པ་ལ་དེ་ནི་རིམ་པས་ཅོས་ཏེ་དེ་ང་དང་ད་སེམས་མི་རང་བཞིན་ནི་ག་ཟུག་ང་དང་སེམས་རྒྱུད་ངན་པ་སོག་པོ་ཚང་མ་མེད་མཁན་ཅོས་ཏེ་སྦྱང་དགོས་ས་ནོག། དེ་ལ་དེ་ནི་རྣམ་ཤེས་དེ་ནི་ང་དང་ ད་རྣམ་ཤེས་དྲུག་ཡང་ན་ང་དང་འགྲོ་བ་རིགས་དྲུག་པ་དེ་ནི་འཁོར་བཅས་ཅན་ནི་དེ་ཙོགས་ཀྱི་མ་དག་པའི་སེམས་པོ་ཚང་མ་ལ་དེ་ནི་ང་དང་ཡེངས་སེ་མ་ནས་མ་འདུག་པ། དེ་ནི་དེ་ཚང་མ་ཡེངས་སེ་དེ་བོ་ལ་དེ་ནི་ང་དང་ཉོན་མོངས་ཀྱི་དེ་བས་བཞག་སེ་དེ་ནི་གཞན་དབང་དུ་སོང་དང་མཁན་མ་ཡིན་པ། དེ་ནི་ཉོན་མོངས་དུ་གཞན་དབང་ལ་སོང་པ་ཆ་ན་དེ་ནི་དེ་ན་རང་ཁོ་རང་འཁོར་བ་གྱུར་ཏེ་ནོག་པ། དེ་ཙོགས་སེ་མ་ནས་མེན་པ་དེ་ནི་ཏིང་འཛིན་རྩེ་གཅིག་སེམས་ལ་དབང་ཐོབ་ཤོག་གསུངས་ནོག། ད་ཏིང་ངེ་འཛིན་གྱི་ད་ཡུལ་ལི་གནས་ལུགས་ཁོ་རང་ངོ་མ་ག་ཟུག་ཞིག་ཡིན་མིན་དེ་བོ་ཁོ་རང་ཤེས་ཏེ་དེ་ནི་ང་དང་སེམས་མ་རང་དབང་ཐོབ་པ་ན་མཉམ་པོ་དེ་ན་བོ་ཁོ་རང་ཅི་གྱུར་ཏེ་ནོག་ཟེར་ན་ད་མྱང་འདས་སི་རང་བཞིན་ཅན་ཟེར་མཁན་པོ་དེ་ན་རང་གྱུར་སོང་སྟེ་ནོག་པ། འོ་དེ་སོང་པ་སང་ད་འཁོར་བ་དང་མྱང་འདས་ཟེར་མཁན་སོ་སོ་ནི་ཅང་ཕེ་དང་ཅི་ཞིག་ན་དེ་ཟུག་ཞིག་ཅང་གང་མེད་དེ་ནོག། དེ་ཡིན་མཁན་པོ་ཞིག་སེ་དེ་ལང་ཀར་གཤེགས་པའི་མདོ་ནང་འོ་ན་ན་དེ་ནི་རྣམ་རྟོག་བག་ཆགས་འཁྲུལ་བ་ལ། མི་རྣམས་ལ་ནི་ཕྱི་རོལ་སྣང་། ཕྱི་རོལ་སྣང་བ་ཡོད་མེད་དེ། སེམས་ནི་སྣ་ཚོགས་ཉིད་དུ་སྣང་། ཟེར་ཏེ་གསུངས་པ་ཟེར་ཏེ་འདུག། འོ་དེ་སོང་པ་སང་ནི་ད་རྣམ་པར་རྟོག་པ་བག་ཆགས་ཀྱི་འཁྲུལ་བ་ལ་བརྟེན་ནས་དེ་ནི་མི་ཚང་མ་དང་ང་དང་ཕྱི་ལོ་སྣང་བ་རྣམ་པ་སྣ་ཚོགས། ཕྱི་རོལ་པ་རྣམ་སྨིན་སྣ་ཚོགས། དེ་ནི་ཕྱིའི་གཟུང་བའི་ཡུལ་རང་བཞིན་ནང་འཛིན་པའི་སེམས་ཡོད་པ་ད་དེ་ཚོ་མང་པོ་ཞིག་ཡོང་ང་ནོག། ད་བདེན་པའི་བརྗོད་ན་དེ་ནི་ཕྱི་རོལ་ཕྱིའི་ཡུལ་ལས་གཟུང་བའི་ཡུལ་རང་བཞིན་ཁོ་རང་མེད་དེ་ནོག། ཅེས་བརྗོད་ན་སེམས་མེད་དེ་ནི་རྣམ་པ་རྣམ་སྨིན་སྣ་ཚོགས། བསམ་བློ་འཁྱེར་སྟངས་རྣམ་སྨིན་སྣ་ཚོགས་པ། རྣམ་རྟོག་རྣམ་སྨིན་སྣ་ཚོགས་པའི་བཞག་སྟེ་དེ་ནི་སྣང་སོང་སྟེ་ནོག། ད་དེ་ཙོགས་སེ་སྣང་བ་རང་སེམས་དེ་ནི་ང་དང་ཆོས་སྐུའི་རང་བཞིན་ཅན་ཡིན་མཁན་ལ། ཨ་ནི་དེ་ཙོགས་སེ་དེ་ནི་ཆོས་སྐུའི་རང་བཞིན་ཅན་པོའང་ཁྱེར་ཏེ་ན་སེམས་མེད་རང་བཞིན་ངོ་མ་འཕྲོད་པ། སེམས་མེད་རང་བཞིན་རྣམ་པར་རྟོག་པ་མ་གསལ་བ་དེ་བས་བཞག་སྟེ་སོང་དོ། འོ་དེ་སོང་པ། མདོར་ན་དེ་ནི་ང་དང་ད་ཆོས་ཕྱོགས་ག་རེ་མ་དག་འཁོར་བ་ནང་དག་པ་མྱང་འདས་ཟེར་མཁན་པོ་དག་མ་དག་གི་ཁྱད་ཅིག་ཕེས་ཏེ་འཁོར་བ་དང་མྱང་འདས་ཟེར་ཏེ་སོ་སོ་ཞིག་ཡིན་ནོག་མ་ནི། ད་དག་པ་དེ་ན་ཁོ་རང་དེ་ནི་ང་དང་མྱང་འདས་གྱུར་སོང་དེ་ནོག། མ་དག་པ་ཁོ་རང་ད་ཁོ་རའི་རང་བཞིན་ཁོ་རང་ཡོད་མཁན་ལ་གསལ་པོ་ཆ་མ་ཐུབ་པའི་ཆ་ནས་འོ་ད་དེ་ནི་ང་དང་འཁོར་བ་ཟེར་མཁན་པོ་འོ་ད་དེ་ཟུག་གི་ང་དང་ཐུགས་བསམ་གསལ་དགོས་ཤེས་ཅན་ཁག་ཆེན་མོ་ཡིན་ཀྱང་ཇུ། དེ་སོང་པ་སང་ད་འཁོར་འདས་གཉིས་སི་སྐོར་ལ་འོ་ད་དེ་ཟུག་ཞིག་ཡིན་གྱིན་འདུག་ཟེར་ཏེ་ཞུ་ཆ་ཟིན།